ຄ່າຫ້ອງມາເດີທຸກຄົນ ຄ່າຫ້ອງ ຄ່າຫ້ອງເດືອນນີ້ຊິຢູ່ 2700 ທຸກຄົນ. ສະບາຍດີທຸກຄົນ ສະຫວັດດີຄັບທຸກຄົນ. ຫຼັງຈາກທີ່ເງິນອອກແລ້ວເນາະທຸກຄົນເນາະ ຫຼັງຈາກທີ່ເງິນອອກແລ້ວ ກະມີຄ່າໃຊ້ຈ່າຍມາແລ້ວເນາະທຸກຄົນເນາະ ເນື່ອງຈາກວ່າຄ່າຫ້ອງມາແລ້ວທຸກຄົນ ຄ່າຫ້ອງ ຄ່າຫ້ອງເດືອນນີ້ຊິຢູ່ 2700 ທຸກຄົນ 2720 ບາດ. 2720 ບາດເນາະ ຄ່າຫ້ອງ ແລະ ເຮົາຊິໄປຊື້ຂອງມາກັກຕຸນໄວ້ເນາະ ປະມານວັນຢຸດເນາະ ວັນຈັນວັນຢຸດ ຕອນນີ້ກໍມື້ວັນເສົາແລ້ວເນາະທຸກຄົນ ວັນຈັນວັນຢຸດເຮົາຊິໄປຊື້ຂອງມາກັກຕຸນໄວ້ ເນື່ອງຈາກວ່າເຮົາຊິໄດ້ກິນເຕັມເດືອນເດີ 1 ເດືອນເຮົາໄປຕະຫຼາດ 1 ວັນເນາະທຸກຄົນເນາະ. ເຮົາໃຊ້ແບບ 1 ເດືອນໄປຕະຫຼາດ 1 ວັນ ມື້ໄປຕະຫຼາດຫັ້ນຊິເບິດຢູ່ປະມານ 2000 ເນາະທຸກຄົນເນາະ ເບິດ 2000 ກະໄປຊື້ເນື້ອບໍ ໄປຊື້ໝູ ໄປຊື້ໄກ່ ຫຼືວ່າໄປຊື້ຜັກຫຍັງມາເກັບໄວ້ ແລ້ວກະຫຼັງຈາກນັ້ນເຮົາກະເອົາໄປກິນເນາະ ເອົາໄປກິນຢູ່ບ່ອນເຮັດງານ ວັນລະໜຶ່ງຖົງ ເພາະວ່າເຮົາຊິແພັກໄວ້ເປັນຖົງເປັນຖົງເລີຍເນາະ ແລ້ວເຮົາກໍຊິເອົາໄປກິນຢູ່ບ່ອນເຮັດງານເນາະທຸກຄົນເນາະ ກະຊ່ອຍປະຢັດຄ່າໃຊ້ຈ່າຍໄວ້ໄດ້ເຍອະເນາະທຸກຄົນເນາະ. ແລ້ວກະຍັງຊິມີຄ່າເຕີມເນັດເນາະທຸກຄົນເນາະ ເຕີມເນັດ ເຕີມເນັດນີ້ເຮົາໃຊ້ນີ້ປະມານ 500 ແຕ່ແຟນຫັ້ນກໍຄືບໍ່ໄດ້ເຕີມເນາະ ເນື່ອງຈາກວ່າເຕີມກັບເຮົາ ແລ້ວກໍເປີດຮອດສະປອດໃຫ້ກັນເນາະ ແລ້ວກໍຊິມີຄ່າໂອນເມືອທາງບ້ານນຳເນາະທຸກຄົນເນາະ ໂອນເມືອທາງບ້ານ ທາງບ້ານເມຍ ແລ້ວກໍທາງບ້ານເຮົາເນາະ ໂຊໂອນເມືອທາງບ້ານນະ ຊິຢູ່ປະມານ 5000 ເນາະທຸກຄົນເນາະ 5000 ແລະ ສ່ວນທີ່ເຫຼືອນັ້ນກະແບ່ງໃຊ້ຢູ່ບ່ອນເຮັດງານ ແລ້ວກະແບ່ງໃຊ້ຢູ່ບ່ອນເຮົາເຮັດງານ ແລ້ວກະເກັບເນາະທຸກຄົນເນາະ ເຮົາກໍຊິແບ່ງປະມານນັ້ນເນາະ ເກັບ ສ່ວນເງິນຕິບ ເງິນຕິບຫັ້ນ ທີ່ໃນຮ້ານບໍ່ຮູ້ວ່າຊິໄດ້ເທົ່າໃດເນາະ ຖ້າໄດ້ເທົ່າໃດກໍຄືເກັບເບິດເນາະທຸກຄົນເນາະ ເງິນຕິບ ເພາະວ່າປີທີ່ແລ້ວເຮົາເກັບເງິນຕິບຫັ້ນໄດ້ຢູ່ປະມານ 9000 ເນາະທຸກຄົນເນາະ ທຸບກະປຸກໄປແລ້ວໄດ້ 9000 ແຕ່ປີນີ້ລູກຄ້າບໍ່ຫຼາຍ ໜ້າຊິບໍ່ໄດ້ເນາະ ໜ້າຊິບໍ່ໄດ້ຫຼາຍ ກະໃຊ້ຊີວິດປະມານນີ້ເນາະທຸກຄົນ. ແຕ່ຫຼັງຈາກນີ້ເຮົາກໍຊິໃຊ້ ຫຼັງຈາກທີ່ໄປຕະຫຼາດມາຮຽບຮ້ອຍ ເຮົາກໍຊິກັບມາ ແລ້ວກໍເຮົາກໍຊິໃຊ້ຊີວິດວັນລະປະມານບໍ່ເກີນ 50 ບາດ ຫຼື 60 ບາດເນາະ ສອງຄົນ ສອງຄົນຊິໃຊ້ເງິນມື້ໜຶ່ງບໍ່ໃຫ້ເກີນ 50-60 ບາດ ນອກຈາກວັນຢຸດເນາະທຸກຄົນເນາະ ນອກຈາກວັນຢຸດ ວັນຢຸດກໍຄືເຮົາກໍຊິໃຊ້ເພີ່ມຂຶ້ນນິດໜ້ອຍເນາະ ບາງທີເຮົາບໍ່ຢາກກິນອາຫານທີ່ເຮົາຊື້ໄວ້ ເຮົາກໍເລີຍ ວັນຢຸດເຮົາກໍເລີຍຕ້ອງໄປກິນອາຫານຂ້າງນອກເນາະ ກໍຊິບໍ່ເບິດຫຼາຍດອກທຸກຄົນ ກໍຊິເບິດຢູ່ປະມານ 100 100 ຫຼື 200 ນີ້ແຫຼະ ກໍຖືວ່າ ຖ້າເບິດ 200 ກໍສອງຄົນກໍຕົກຄົນລະ 100 ເນາະ ວັນຢຸດກໍບໍ່ຫຼາຍເນາະ ແຕ່ວັນທຳມະດາເຮົາຕ້ອງໃຊ້ໃຫ້ໜ້ອຍທີ່ສຸດເນາະທຸກຄົນເນາະ. ດຽວຊິເຮັດຄລິບໃຫ້ທຸກຄົນເບິ່ງວ່າ ໃຊ້ເງິນວັນລະ 60 ບາດ ສອງຄົນນີ້ເປັນແນວໃດເນາະ ກໍຊິເຮັດຄລິບໃຫ້ທຸກຄົນເບິ່ງແບບນີ້ເນາະ ເພາະວ່າວັນທຳມະດາເຮົາຊິໃຊ້ແຄ່ 50-60 ບາດ ເພື່ອອາຫານເຊົ້າຊື່ໆເນາະທຸກຄົນເນາະ ອາຫານເຊົ້າບາງທີກໍຊິ ມື້ໃດທີ່ເຮົາຊື້ຜັກມາໄວ້ຫຼາຍໆ ເຮົາກໍຊິບໍ່ໄດ້ໄປຊື້ພວກອາຫານເຊົ້າຢູ່ຂ້າງນອກເນາະ ເພາະວ່າປົກກະຕິເຮົາຈະໄປຊື້ຢູ່ຂ້າງນອກ ແຕ່ຖ້າເຮົາຊື້ຜັກມາເກັບໄວ້ ແລ້ວເຮົາກໍຊິໜຶ້ງຜັກບໍ ເຮັດອີ່ຫຍັງກິນທີ່ມັນງ່າຍໆເນາະ ຖ້າບາງທີເຮົາຕື່ນສວຍແດ່ ເຮົາກໍຊິບໍ່ໄດ້ເຮັດກິນ ເຮົາກໍຊິໄປຊື້ຢູ່ຂ້າງນອກເນາະທຸກຄົນເນາະ. ນັ້ນແຫຼະທຸກຄົນ ຊີວິດຄົນລາວທີ່ມັນທຳງານໃນປະເທດໄທ ເຮົາກໍຕ້ອງປະຢັດ ແລ້ວກໍຮູ້ຈັກເກັບ ຮູ້ຈັກໃຊ້ເນາະ. ຖ້າສົມມຸດວ່າມີແຕ່ໃຊ້ ແຕ່ເຮົາກໍຊິບໍ່ມີເງິນເກັບເນາະ ນັ້ນແຫຼະ. ເພາະວ່າເຄີຍຄັ້ງໜຶ່ງແລ້ວທີ່ມາເຮັດງານແລກໆ ກໍຕອນນັ້ນບໍລິຫານເງິນບໍ່ເປັນ ກໍຄືສຸດທ້າຍກໍຈົນບໍ່ມີເງິນກິນເຂົ້າເນາະທຸກຄົນເນາະ. ນີ້ກໍຝາກໃຫ້ຄົນລາວທີ່ມາເຮັດງານຢູ່ປະເທດໄທຫຼາຍໆຄົນ ຖ້າຍັງໃຊ້ເງິນແບບສຸລຸຍສຸລ່າຍ ໃຊ້ເງິນແບບບໍ່ຄິດ ເຮົາກໍຊິບໍ່ມີເງິນເກັບເນາະ. ເພາະວ່າເປົ້າໝາຍທີ່ເຮົາມາເຮັດງານຢູ່ໄທນີ້ ສ່ວນຫຼາຍກໍຄື 80-90% ກໍຄືມາເກັບເງິນເນາະທຸກຄົນເນາະ ມາເກັບເງິນ ຢາກມີຊີວິດທີ່ດີຂຶ້ນເນາະ ເຮົາຈັ່ງມາເນາະທຸກຄົນ. ເຮົາກໍເລີຍຕ້ອງປະຢັດເນາະ. ແຕ່ຖ້າບາງຄົນເຂົາຢູ່ທີ່ບ້ານ ມີພໍແລ້ວ ມີພໍແລ້ວ ກະບໍ່ເກັບກະບໍ່ເປັນຫຍັງ ຖ້າຢູ່ບ້ານມີພໍແລ້ວເນາະ. ອັນນີ້ເຮົາບໍ່ມີເນາະ ເຮົາຕ້ອງຫາໂດຍຕົນເອງເນາະທຸກຄົນເນາະ. ນີ້ແຫຼະ ກໍຝາກໄວ້ນຳເນາະທຸກຄົນເນາະ ແລ້ວກໍຝາກຊ່ອຍເປັນກຳລັງໃຈໃຫ້ກັນແດ່ເດີທຸກຄົນ. ແລ້ວກໍຝາກພີ່ໆຄົນໄທເນາະ ຫຼືວ່າພີ່ໆຄົນລາວ ຄົນໄຫນທີ່ຜ່ານມາເຫັນຄລິບນີ້ກໍຊ່ວຍກົດໄລ ແລ້ວກໍກົດຕິດຕາມເປັນກຳລັງໃຈໃຫ້ດ້ວຍນະຄັບ. ຜົມຈະທຳຄລິບແບບນີ້ ສະໄຕນີ້ ສະໄຕບ້ານໆນະຄັບທຸກຄົນ. ຈະທຳຄລິບສະໄຕບ້ານໆນະຄັບ ແບບວ່າໃຊ້ຊີວິດໃນປະເທດໄທ ຖ້າມີໂອກາດກໍໄດ້ໄປທ່ຽວ ໄປດູຄວາມຈະເລີນຂອງປະເທດໄທນະຄັບ. ຖ້າຜົມໄມ່ມີໂອກາດ ຖ້າແບບວ່າທຳງານ ຜົມກໍຈະຖ່າຍຊີວິດປະຈຳວັນໃຫ້ທຸກຄົນດູນະຄັບ. ແລ້ວກໍຝາກພີ່ນ້ອງຊາວລາວເນາະ ທີ່ຖ້າມີໂອກາດຊິໄປຖ່າຍຄວາມຈະເລີນຂອງປະເທດໄທ ຖ່າຍການຢູ່ອາໄສຂອງປະເທດໄທໃຫ້ທຸກຄົນເບິ່ງເນາະ. ເນື່ອງຈາກວ່າບາງທີກໍຫາຍາກເນາະທຸກຄົນເນາະ ທີ່ບ້ານເຮົາຊິໄດ້ມີໂອກາດຂຶ້ນມາ ແລ້ວກະຊິໄດ້ເຫັນເນາະທຸກຄົນເນາະ ມັນກະບາງທີກະຄ່ອນຂ້າງຍາກນິດໜຶ່ງເນາະ. ເພາະວ່າຖ້າເຮົາເບິ່ງໃນໂທລະທັດ ເຮົາກໍຊິໄດ້ເຫັນແຕ່ມຸມແບບນັ້ນເນາະ. ດຽວຖ້າທຸກຄົນຢາກເຫັນມຸມແບບອີກແບບໜຶ່ງ ຫຼືວ່າມຸມແບບໃຊ້ຊີວິດ ຄົນໄທເປັນຄົນຈັ່ງໃດ ເປັນຄົນໃຈດີບໍ່ ຫຼືຈັ່ງໃດນີ້ ອາດຊິມາເບິ່ງໃນຊ່ອງສະໄຕບ່າວລາວໄດ້ເນາະ. ແລ້ວບ່າວລາວຊິຖ່າຍຊີວິດປະຈຳວັນ ແລ້ວກໍຖ່າຍບັນຍາກາດຕອນເຊົ້າບໍ່ ຫຼືຕອນແລງ ບ້ານເພິ່ນໃຫ້ທຸກຄົນເບິ່ງເນາະທຸກຄົນເນາະ. ກໍຊິປະມານນີ້ເນາະ ແຕ່ຊິຮູ້ວ່າ ຄົນໄທເພິ່ນເປັນຄົນໃຈດີສ່ຳໃດເນາະ. ທຸກຄົນ ສຳລັບຄລິບນີ້ກໍຈົບພຽງເທົ່ານີ້ເນາະທຸກຄົນເນາະ. ຝາກທຸກຄົນກົດໄລ ກົດແຊ ແລ້ວກໍກົດຕິດຕາມໃຫ້ແດ່ເດີທຸກຄົນເດີ. ສຳລັບຄລິບນີ້ກໍລາໄປກ່ອນເນາະ. ສະຫວັດດີຄັບ ສະບາຍດີ ບາຍບາຍ ເຈີກັນໃໝ່ຄລິບໜ້າ.